ເນາະ ເຈົ້າຂອງບັ້ງໄຟ. ໂອ້ຍ ໄມ່ມີອະໄລ ມີແຕ່ບັ້ງໄຟໃນສະໝອງ. ກໍບໍ່ເປັນຫຍັງ ບໍ່ເປັນຫຍັງ. ເຂົາເອີ້ນວ່າຈັ່ງຊີ້ພີ່ນ້ອງ ເຂົາເອີ້ນວ່າ ກໍແກ່ແລ້ວອະ ທຳອະໄລກໍໄດ້ ກໍປ່ອຍໃຫ້ເຂົາມີຄວາມສຸກອະ. ດຽວກໍຕາຍ. ໃຊ່ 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 ໃຊ່. ເກີດອີ່ຫຍັງຂຶ້ນ ພໍ່ແຫຼມບຸກເຖິງສຳນັກງານເພັດລຳເພີນ ກາງໄລສົດ ງານນີ້ຕ້ອງຢຸດທຸກສິ່ງທຸກຢ່າງ ໃຫ້ພໍ່ແຫຼມເຂົ້າມາໃນເຟຣມນຳສາກ່ອນ ຄັນບໍ່ຊັ້ນບໍ່ຍອມເປັນເດັດຂາດ ວ່າຊັ້ນເດ. ສຸກສະບາຍດີ FC ແຟນຄລັບ ມາພົບມາພໍ້ກັນເດິກໆເດີນໆ. ໂອ້ຍ ສັວຊິໄດ້ມາເຮັດຄລິບອ່ານຂ່າວຂອງເພັດລຳເພີນ ເຮັດຄລິບອ່ານຂ່າວຂອງໝໍລັອກໝໍລຳກໍບໍ່ທຳມະດາ. ຊ່ວງນີ້ມັນມີຂ່າວຄາວທາງຊ່ອງອີກຊ່ອງໜຶ່ງນະທ່ານຜູ້ຊົມ ເຊິ່ງເປັນຂ່າວຄາວກ່ຽວກັບຄົນຕິດຖົງຕິດຖ້ຳ. ຂ້ອຍກໍມຸ່ງໜ້າໄປເຮັດຂ່າວຄາວໂຕນັ້ນສາກ່ອນ ເພາະມັນກຳລັງເປັນກະແສ ກຳລັງໂດ່ງກຳລັງດັງ ເພື່ອເປັນການ ເຂົາເອີ້ນວ່າໃຫ້ກຳລັງໃຈຄອບຄົວທີ່ຍັງຕິດຢູ່ໃນຖ້ຳເນາະ ຕິດເຈັດຄົນ ລອດຫ້າ ສອງຄົນ ເຂົ້າສູ່ 1 ເດືອນແລ້ວ ກະຄາດວ່າປາຕິຫານມັນຄົງບໍ່ມີຈິງ. ແຕ່ວ່າເຂົາເຈົ້າກໍຍັງບໍ່ຢຸດຄົ້ນຫາໄດ໋ ເຖິງວ່າກູ້ໄພທັງປະເທດໄທຖອນໂຕອອກມາໝົດແລ້ວ ແຕ່ພໍ່ແມ່ປະຊາຊົນ ຍາດຕິພີ່ນ້ອງຂອງສອງຄົນນັ້ນ ກໍຍັງຕາມຫາເຂົາເຈົ້າຢູ່. ມື້ນີ້ນ້ຳລົດລົງແລ້ວໃນຖ້ຳ ເຂົາເຈົ້າພາກັນເຂົ້າໄປຈົນຮອດໂຖງທີຫ້າຄົນຢູ່ ເຫຼືອພຽງແຕ່ອີກ 20 ກວ່າແມັດ ຈະທະລຸໄປຫາບ່ອນທີ່ວ່າສອງຄົນຕິດຢູ່ນັ້ນນະທ່ານຜູ້ຊົມ ແຕ່ວ່າໄປຕໍ່ບໍ່ໄດ້ ກໍເລີຍອອກມາກ່ອນ. ໂອ້ຍ ຄິດວ່າຊິໄດ້ຍິນຂ່າວດີ. ມາ ບັດນີ້ ມາຟັງເລື່ອງລາວຂອງພວກເຮົາສາກ່ອນ. ວັນທີ 14 ທີ່ຜ່ານມາ ເປັນວັນທີ່ເພັດລຳເພີນ ອອດິຊັນເອົາສິນລະປິນໜ້າໃໝ່ ທັງໜ້າໃໝ່ທັງໜ້າເກົ່າ ເຂົ້າມາເສີມທັບອຶກກະທຶກຄຶກໂຄມ ກໍເປັນຕາໜ້າເພິ່ງພໍໃຈເນາະ. ແຕ່ວ່າມັນກໍບໍ່ເວັ້ນບໍ່ວາຍ ມັນຫາກກໍຈະມີປະເດັນດຣາມາປະປົນກັນມາທຸກຄັ້ງ ທີ່ວົງກຳລັງຊິດັງ ບໍ່ວ່າຊິເຮັດຫຍັງ ບໍ່ວ່າຈະເປັນການເຄື່ອນໄຫວອັນໃດ ກໍຈະມີປະເດັນດຣາມົງດຣາມາເຂົ້າມາຕະຫຼອດ. ມີຄົນຮັກມັນກໍຕ້ອງມີຄົນຊັງ. ໃນຂະນະທີ່ແມ່ພອນກຳລັງຈະເປີດຫົວເລື່ອງຄັກໆ ກຳລັງຊິເປີດຫົວເລື່ອງຄັກໆ ກຳລັງຊິເວົ້າຊີ້ແຈງສິ່ງທີ່ມັນເກີດຂຶ້ນ ປູ່ແຫຼມຈັກມາແຕ່ໃສບໍ່ຮູ້ ເຂົ້າມາຢືນເຂົ້າໄລນຳ ຂໍຮ້ອງເພງ ພໍໄດ້ຕິບ ພໍໄດ້ມາໄລຈັກເລັກຈັກນ້ອຍ ກ່ອນຊິກັບຢ້າວກັບເຮືອນວ່າຊັ້ນ. ເຈົ້າຂອງບໍລິສັດບັ້ງໄຟ ທ່ານຜູ້ຊົມ ໂອ້ຍ ຈັກເພິ່ນເມົາມາກໍບໍ່ຈັກເດ້ ໜ້າກໍຢາກແດງໆ ກ່ຳໆ ແຕ່ວ່າສະໜຸກສະໜານນະ. ພໍ່ແຫຼມມາເຈີກັບແມ່ພອນ ພີລະດີ ເຂົ້າກັນປານປີປານຄຸຍ ເພາະເຂົາເຈົ້າເຄີຍຢູ່ນຳກັນມາກ່ອນບໍທຸກຄົນ? ແມ່ພອນນີ້ເຄີຍຢູ່ກັບພໍ່ແຫຼມຢູ່ວົງສຽງອີສານບໍ? ເຄີຍບໍ? ອັນນີ້ຂ້ອຍບໍ່ຮູ້ນະ. ໃຜເປັນ FC ຂອງເພັດລຳເພີນກໍສາມາດທັກທາຍມາບອກກັນໄດ້ເດີທ່ານຜູ້ຊົມ. ມັນຈະເປັນຄວາມສະໜຸກສະໜານຂະໜາດໃດ ໄປຊົມຄລິບນີ້ສາກ່ອນທ່ານຜູ້ຊົມ. ຈາກແລກເລີ່ມຈະເປັນເລື່ອງຊີຣຽສ ເຈີພໍ່ແຫຼມເຂົ້າໄປ ຫົວແຕກກັນວື່ນໆ ຢູ່ໃນໄລຊັ້ນຕົວະ. ໄປຊົມພ້ອມໆກັນເລີຍ. ສະຫວັດດີຄ່ະ. ໂອ້ຍ ພີ່ນ້ອງ ສະຫວັດດີນະຄະ. ໄປໄຫນມາເນຍ ປະ? ໂອ້ຍ ເນາະ ມາສູນແທ້ເນາະ. ທັກທາຍສະບາຍດີບໍ່ເນຍ? ໂອ້ຍ ເບິ່ງດູ ກຳລັງວ່າຊິເວົ້າອັນເລື່ອງອັນນີ້ເດ້ ເຈົ້າຄືມາຮອດເວລາພໍດີແທ້ ພີ່ນ້ອງເບິ່ງດູ. ປາດ ຂຶ້ນມາເສີຍ. ເອົ້າ ພີ່ນ້ອງທາຍດູ ແມ່ນຜູ້ໃດນີ້? ເອົ້າ ຜູ້ໃດເອົານີ້? ເອົ້າ ພີ່ນ້ອງ ເບິ່ງມືກໍຮູ້ນີ້. ຄົນຕະເຫຼີດເປີດເປິງ. ໂອ້ຍ ຈະມາຮອດເວລາຄັກເນາະ. ແຕ່ວ່າຮູ້ຈັກເວລາຄັກ ວ່າມັນຢືນຈອບຢູ່ບໍ່ເນາະບັດນີ້ ພີ່ນ້ອງ ວ່າມັນສົງໄສແລ້ວເດ້ນີ້. ຊິເມືອແລ້ວເດ້. ໂອ້ຍ ຊິເມືອແລ້ວ. ເອົາໃໝ່ຄັບ ໃໝ່ ໃໝ່. ອຸ້ຍຕາຍ ໂຫຼ ເຈົ້າຂອງບັ້ງໄຟ. ໂອ້ຍ ໄມ່ມີອະໄລ ມີແຕ່ບັ້ງໄຟໃນສະໝອງ. ກໍບໍ່ເປັນຫຍັງ ບໍ່ເປັນຫຍັງ. ເຂົາເອີ້ນວ່າຈັ່ງຊີ້ພີ່ນ້ອງ ເຂົາເອີ້ນວ່າ ກໍແກ່ແລ້ວອະ ທຳອະໄລກໍໄດ້ ກໍປ່ອຍໃຫ້ເຂົາມີຄວາມສຸກອະ. ດຽວກໍຕາຍ. ໃຊ່ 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 ເພາະວ່າອະໄລກໍຕາມ ເພາະວ່າສິ່ງໄຫນທີ່ເຂົາຊອບ ອາຍຸປູນນີ້ແລ້ວກໍປ່ອຍໄປເລີຍ ເຮົາຈະໄມ່ຫ້າມ. ເຂົ້າໃຈ. ຖືກຕ້ອງໄໝຄັບ? ຖືກຕ້ອງຄັບ. ເພີ່ມເປັນ 500 ເລີຍອະ. ເພາະສະນັ້ນແລ້ວອະ 500 ເລີຍ. ເພາະສະນັ້ນແລ້ວ ເອົາ ພີ່ນ້ອງ ໝູ່ເຈົ້າມາເບິ່ງຫຍັງ? ໝູ່ເຈົ້າມາເບິ່ງລິງບໍ? 400 ຮະ ມັນຂຶ້ນເປັນຮ້ອຍເລີຍ. ຂໍໂທດ. ອ້າວ ກົດມາສາວໄຊຍະພູມ. ໂອ້ຍ ຂ້ອຍຊິເວົ້າປະເດັນ ຊິເວົ້າປະເດັນຮ້ອນນີ້ແໝ່. ເວົ້າຫາຫົວຊິແຕກຫຍັງກະດອກກະເດຍ. ອຸ້ຍ ບໍ່ແມ່ນຈັ່ງຊັ້ນເດ້ພໍ່. ເປີດເພງເລີຍ ເປີດເພງເລີຍ. ວ້າ ຊິມາຮ້ອງເພງຈັ່ງໃດ ຂ້ອຍຊິເວົ້າປະເດັນຮ້ອນກ່ຽວກັບມື້ນີ້ແໝ່ບຸ້ຍ. ຖ້າຢ່າງນັ້ນ ฉัນຈະກັບແລ້ວນະ. ໂອ້ຍ ຄັນຊັ້ນໃຫ້ຮ້ອງຊະຊັ້ນ ເອົາໄປ. ມັນຈະກັບ ພີ່ນ້ອງ ແລ້ວ ໂອ້ຍ ພີ່ນ້ອງຂ້ອຍກໍເລີຍຊິແບບ ອີຫຍັງວະ. ມັນມານານແລ້ວ. ສະແດງວ່າມາຈອບໃຊ່ໄໝ ຢູ່ໃນຄອມເມັນເນີ້ຍ. ໄມ່ໄດ້ຈອບ ໄມ່ໄດ້ຈອບ ໄມ່ໄດ້ມີເຈດຕະນາຈະຈອບອະໄລ ຈະກັບບ້ານແລ້ວ ໄອ້ລູກສາວມັນໄປຮຽກມາ. ປາດ ສາວໄຊຍະພູມທາງໃດບາດນີ້? ພົບລັກທີ່ໄຊຍະພູມ. ປາດ ພີ່ນ້ອງເບິ່ງດູ ກໍມາສູນແທ້ ກໍກຳລັງວ່າຊິເຄລຍປະເດັນດີໆເດ້ນີ້. ມີສາວໄໝ ມີສາວໄໝ? ສະແດງວ່າຄອມເມັນນັ້ນແມ່ນແທ້ໆ ແມ່ນບໍ່? ວ່າຫຍັງ? ເຖົ້າແລ້ວຢ່າມາຮ້ອງຖ້ອຍຜູ້ຍິງ ໃຫ້ເດັກນ້ອຍເຂົາຮ້ອງນະ ຄອມເມັນມາຕິ. ໂອ້ຍ ມ່ວນ ມ່ວນກວ່າເດັກນ້ອຍຮ້ອງ. ມາສູນແທ້. ກູບໍ່ໄດ້ຕິບຈັກບາດ. 30 ກວ່າແລ້ວແມ່. ແມ່ນແທ້ໆ ປາດຕິໂທ້ ກ້າເວົ້າມາໄດ້ຈັ່ງໃດ? ຂຶ້ນບໍ່ ຄືລົບລົງ? ແມ່ນຄັກໆ ຜູ້ນີ້ລະຢືນຈອບຢູ່ນີ້ແທ້ໆເລີຍ ວ່າແລ້ວວ່າເປັນຊື່ແປກໆ. ເອົາມາສົ່ງລູກຊາຍ ໄປສົ່ງໂຊເຟີ ພາກັນໄປຈວດມາ ໃສ່ເຈດີ. ກໍຊິປະມານ ເປັນພະທາດພະນົມນີ້. ເອົາມາ ອຸ້ຍ ພົບລັກ ອຸ້ຍ ທີ່ໃສ? ເອົາເກົ້າອີ້ມາໃຫ້ປາໜ່ອຍດິ. ເອົາມາ ຫາຕິບກ່ອນ ຈັກບາດກ່ອນ. ປາດ ພີ່ນ້ອງ ຢອດຕູ້ມາເດີພະນະ. ເອົາໄປມາ ຂ້ອຍກໍເລີຍທັນໄດ້ເວົ້າອີຫຍັງຢູ່. ເອົາ ຂອບຄຸນພີ່ນ້ອງ ມາຕັດໂບຕັດ. ພໍ່ແຫຼມກໍຄືພໍ່ແຫຼມ ວັນຍັງຄຳ ເອີ່ຍເຖິງວ່າຕະຫຼົກວົງໝໍລຳໄທ ບໍ່ມີເດັກນ້ອຍຢູ່ປະເທດລາວຄົນໃດທີ່ບໍ່ຮູ້ຈັກພໍ່ແຫຼມ. ຖາມຄົນຫົວຊຳໝາກກອກກໍຮູ້ພໍ່ແຫຼມ. ເປັນຕົ້ນນີ້ຂ້ອຍນີ້ຮູ້ຈັກໝໍລຳກໍຮູ້ຈັກພໍ່ແຫຼມ. ຄົນແລກທີ່ຂ້ອຍຮູ້ໃນວົງການໝໍລຳ ພໍ່ແຫຼມກັບປ່ອຍຝ້າຍ. ຫຼັງຈາກນັ້ນຂ້ອຍຮູ້ພໍ່ແຫຼມກັບປ່ອຍຝ້າຍແລ້ວ ຂ້ອຍຈຶ່ງໄປສຶກສາມາ ຕອນນັ້ນອາຍຸປະມານ 6-7 ປີ ຍັງເບິ່ງວ່າສອງຄົນນີ້ເຂົາເຈົ້າຢູ່ວົງຫຍັງ ເລີ່ມຮູ້ວ່າສຽງອີສານ ເລີ່ມຮູ້ແມ່ນົກນ້ອຍ ພໍ່ຫຼອດ ແລ້ວກໍເລີ່ມຮູ້ຍາຍຍົງ ຍາຍຈອກ ຍາຍຈື້ນ ເລີ່ມມາ. ຫຼັງຈາກນັ້ນລະ ອາຍຸໃຫຍ່ ອາຍຸຫຼາຍຂຶ້ນມາແລ້ວ ຈຶ່ງຮູ້ຈັກໄປເບິ່ງວົງນັ້ນເບິ່ງວົງນີ້ ຈຶ່ງຮູ້ຈັກຫຼາຍໆຄົນຂຶ້ນມາ. ທ່ານຜູ້ຊົມເອີຍເນາະ ແລ້ວມື້ນີ້ກໍຖືວ່າເປັນເລີກງາມຍາມດີທີ່ພໍ່ແຫຼມ ທຸກໆປີຫຼັງຈາກປິດລະດູການ ພໍ່ແຫຼມກໍຊິເລາະໄປເລາະມາຈັ່ງຊີ້ແຫຼະ. ຄັນມີໄລຟ໌ສົດຢູ່ນຳສາວນ້ອຍກໍໄລຟ໌ສົດສາວນ້ອຍ ມື້ໃດບໍ່ມີໄລຟ໌ສົດ ບໍ່ມີອັນນ່າ ໄລຟ໌ສົດອອນລາຍ ເພິ່ນກໍຊິມາຫຼິ້ນກັບເພັດລຳເພີນຈັ່ງຊີ້ແຫຼະ. ບາງມື້ກໍມາໄລຟ໌ສົດ ມາຮ້ອງເພງກັບເພັດລຳເພີນຢູ່ພີ້ ເຊິ່ງເປັນວົງພີ່ວົງນ້ອງ ເຂົາກໍນັບຖືພໍ່ແຫຼມເປັນພໍ່ຄົນໜຶ່ງເນາະ ເປັນຜູ້ຫຼັກຜູ້ໃຫຍ່ທາງດ້ານວົງການໝໍລຳ ໄປໃສມາໃສກໍໄດ້ລະຫວ່າງສອງວົງນີ້ ທ່ານຜູ້ຊົມ FC ແຟນຄລັບ. ອັນນີ້ກໍຄືເລື່ອງລາວພໍ່ແຫຼມບຸກມາເຊີໄພຣສ໌ກາງໄລຟ໌ຂອງເພັດລຳເພີນ ເຮັດໃຫ້ສະໜຸກສະໜານ ຫົວກັນແຕກວຶ້ນໆເນາະ ບໍ່ວ່າຈະໃນໄລຟ໌ສົດ ບໍ່ວ່າຈະທີມງານຂອງເພັດລຳເພີນທີ່ຢູ່ໜ້າງານນັ້ນ ທ່ານຜູ້ຊົມເນາະ. ອັນນີ້ກໍເອົາມາຝາກເອົາມາຕ້ອນກ່ອນນອນກໍແລ້ວກັນອີກຄລິບໜຶ່ງ ທ່ານຜູ້ຊົມ. ຊາວເພັດລຳເພີນທັງຫຼາຍ ຄັນເຫັນຄລິບນີ້ຂໍຄວາມກະລຸນາເອົາຜູ້ລະໜຶ່ງໄລ ກົດໄລກົດແຊໄປແດ່. ໃຜມີຄຳຄິດຄຳເຫັນແນວໃດ ໃຫ້ສົ່ງຂ່າວມາໃຕ້ຄອມເມັນ. ຢ່າລືມມື້ອື່ນເຊົ້ານີ້ ຂ້ອຍຈະມາເວົ້າເລື່ອງລາວທີ່ມັນເກີດຂຶ້ນ ປະເດັນດຣາມົງດຣາມາທີ່ແມ່ພອນ ພິລະດີໄລຟ໌ສົດທີ່ຜ່ານມານີ້. ມື້ອື່ນນີ້ຈຶ່ງມາພໍ້ກັນໃໝ່ ຂ້ອຍຈະຈັດການໃຫ້ອີກຮອບໜຶ່ງ. ສຳລັບຄລິບນີ້ ນອນຫຼັບຝັນດີທຸກຄົນກໍແລ້ວກັນ. ສະບາຍດີ.